ອຳນາດໜ້າທີ່ຂອງອົງການບໍລິຫານສ່ວນຈັງຫວັດ. ອົງການບໍລິຫານສ່ວນຈັງຫວັດ ຕາມພະລາຊະບັນຍັດອົງການບໍລິຫານສ່ວນຈັງຫວັດ ພຸດທະສັກກະລາດ 2540 ແລະ ທີ່ແກ້ໄຂເພີ່ມເຕີມ ມີລາຍລະອຽດຫຼັກໆ ດັ່ງນີ້. ໜຶ່ງ, ໜ້າທີ່ຕາມກົດໝາຍ. ອົງການບໍລິຫານສ່ວນຈັງຫວັດມີໜ້າທີ່ຫຼັກໃນການພັດທະນາທ້ອງຖິ່ນໃນລະດັບຈັງຫວັດ ໂດຍໄມ່ຊ້ຳຊ້ອນກັບໜ້າທີ່ຂອງເທດສະບານ ຫຼື ອົງການບໍລິຫານສ່ວນຕຳບົນ ອບຕ. ໂດຍໜ້າທີ່ຫຼັກປະກອບດ້ວຍ ການຈັດໃຫ້ມີ ແລະ ບຳລຸງຮັກສາທາງບົກ, ທາງນ້ຳ, ທາງລະບາຍນ້ຳ ແລະ ການຈະລາຈອນ, ການຈັດການສາທາລະນູປະໂພກ ເຊັ່ນ ນ້ຳປະປາ, ໄຟຟ້າ ແລະ ການບຳບັດນ້ຳເສຍ, ການສົ່ງເສີມການສຶກສາ, ສິລະປະວັດທະນະທຳ, ສາສະໜາ ແລະ ກິລາ, ການສົ່ງເສີມອາຊີບ ແລະ ການພັດທະນາຄຸນນະພາບຊີວິດຂອງປະຊາຊົນ, ການຮັກສາຄວາມສະອາດ ແລະ ການຈັດການຂະຫຍະມູນຝອຍ, ການປ້ອງກັນ ແລະ ບັນເທົາສາທາລະນະໄພ, ການຄວບຄຸມດູແລສິ່ງແວດລ້ອມ ແລະ ຊັບພະຍາກອນທຳມະຊາດ. ສອງ, ອຳນາດໃນການອອກຂໍ້ບັນຍັດ. ອົງການບໍລິຫານສ່ວນຈັງຫວັດມີອຳນາດອອກຂໍ້ບັນຍັດອົງການບໍລິຫານສ່ວນຈັງຫວັດ ເພື່ອໃຊ້ບັງຄັບພາຍໃນພື້ນທີ່ ເຊັ່ນ ການຄວບຄຸມສະຖານປະກອບການ, ການເກັບພາສີທ້ອງຖິ່ນ ແລະ ອື່ນໆ. ສາມ, ອຳນາດໃນການບໍລິຫານງົບປະມານ. ອົງການບໍລິຫານສ່ວນຈັງຫວັດມີອຳນາດໃນການຈັດທຳງົບປະມານລາຍຈ່າຍປະຈຳປີ ແລະ ຈັດສັນງົບປະມານເພື່ອພັດທະນາທ້ອງຖິ່ນຕາມຄວາມຈຳເປັນຂອງປະຊາຊົນໃນຈັງຫວັດ. ສີ່, ອຳນາດໃນການຈັດຕັ້ງ ແລະ ບໍລິຫານໜ່ວຍງານ ຫຼື ກິດຈະການໃນທ້ອງຖິ່ນ. ອົງການບໍລິຫານສ່ວນຈັງຫວັດອາດຈັດຕັ້ງສະຖານພະຍາບານ, ໂຮງຮຽນ, ວິທະຍາໄລ, ສະຖານທີ່ອອກກຳລັງກາຍ ຫຼື ໜ່ວຍງານຕ່າງໆ ເພື່ອໃຫ້ບໍລິການແກ່ປະຊາຊົນ.